Patho cleaning test होईल। ଡାକ୍ତର ଆଜ୍ଞା, ଡାକ୍ତର ଆଜ୍ଞା, ଡାକ୍ତର ଆଜ୍ଞା, ଅଛ କେ? ଅଛେ। କାଁ ବୋଲଛୁ? ଅଛେ ଲେଖେ ତ ଲାଗୁଛେ, ତତେ ନେଇ ଦିଶବାର। ମୁଇଁ ଯେନ୍ଟା ଭାବୁଛେ, ତୁଇ ତାର ମାନେ ଇନକେ ଆঁখ ଟେଷ୍ଟ କରେଇ ଆସିছ। ଇନ ଆঁখ ଟେଷ୍ଟ ନାଇଁ ହୁଏ, ଆঁଖଟା ଆଗେ ହେସି। ଆଗକେ ପଳେଇ ଯା। ଆଜ୍ଞା, କଥାଟା ତ ଶୁনুন, କଥା ଶୁনুন। କଥା ଶୁଣବାର କାଣା ଅଛେ? ତତେ ତ ଦେଖିଲେ ଜଣା ପଡୁଛେ ତୋର ଆঁখ ଖରାପ ହେଇଛେ। ଆରେ ମୁଇଁ ଇନ ଅଛେ ଆର୍ ତୁଇ ପଚରଉଛୁ ଆଜ୍ଞା ଅଛ କାଇଁ ବୋଲି। ଏଠି କହୁଛେ ଆଁଖ ଟେଷ୍ଟ ନା ହୁଏ, ତୁଇ ଆଗକେ ଯା। କଥାଟା ଶୁଣ ଆଜ୍ଞା। 3 ଦିନ ହେଲାନ ଦେହଟା ଖରାପ ହେଇଛେ। ଡକ୍ଟର କନିକେ ଯାଇଥିଲି, ମଳ ଟେଷ୍ଟ କରବାର ଲାଗି କହିଲେ। ଆଜ୍ଞା, ଇ ଟେଷ୍ଟ ହେସି କାଁ? ମଳ ଟେଷ୍ଟ ହେସି ଯେ, ମଳ ଧରି କରି ଆସିଛୁ? ଇ କାହାଟା লাগବା ଆଜ୍ଞା? ଇନା କାଟା ଟେଷ୍ଟ କରବାର ଅଛି? ଦେହ ତ ମୋରଟା ଖରାପ ହେଇছে ନା ଆଜ୍ଞା। ମୁଇଁ ତ ଭାବୁଥିଲି ଡାକ୍ତରଟା ଖରାପ ହେଇଥିବା କାଇଁ ବୋଲି। ମୋର ଦିହ ଆଜ୍ଞା। ବୋଲେ ତୋରଟା লাগବା, ଧରିକିରି ଆଇଛୁ। ଇ ମଳ ବେଲେ କାଣା ଯେ ଆଜ୍ଞା? କାଗଜ ପତ୍ର କାଁ? ମଳ ବୋଲେ କାଣା ଯେ ତୁଇ ନୁହେଁ ଜାନୁ? ନାଇଁ ଜାନି ବୋଲି ତ ପଚରାଲି ଆଜ୍ଞା। ମଳ ବୋଲେ ଝାଡ଼ା ହବ, ଝାଡ଼ା। ଝାଡ଼ା ଇ ହଗବାର ବ୍ୟବସ୍ଥା ଅଛି ଆଜ୍ଞା? ଆଜ୍ଞା। আর କାଣା ଦେଖୁଛୁ? ଇନ ବସି ପଡ। ଇନ ଠିକ ଅଛି। କାମି ଗୁଟା ଯେ ତୋର କାଣା ଏଇଟା ତତେ କାଣା ଶୌଚାଳୟ ବାକି ଦିଶୁଛି? ବସି ପଡ ବେଲେ ଆଜ୍ଞା। ଯା, କାଲକେ ଧରି କରି ଆଇବୁ, ଇନ ଟେଷ୍ଟ ହବା, ବୁଝଲୁ? ମୁଇଁ ସକାଳୁ ଟିକେ ବିଜି ଥିସି, ବୁଝଲୁ? ହଁ। କେନ୍ କେନ୍ କେ ଯିବାକେ ପଡ଼ସି ମତେ। ହଁ ହଁ ମୁଇଁ ଯଦି ନାଇଁ ଥିମି, ଇ ତାର ପଛାଡ଼କେ ଯେନ୍ ଘରଟା ଅଛି। ପଛାକେ? ହେଟା ମୋର ଘର ଏ। ଘର? ହଁ, ହେନ ମୋର ମ୍ୟାଡ଼ମ୍ ଥିବେ, ତୁଇ ଆଣିକରି ଦେଇଦେବୁ। ମୁଇଁ ଆଇଲେ ଟେଷ୍ଟ କରମି, ତତେ ରିପୋର୍ଟଟା ଦେଇଦେମି। ଠିକ ଅଛି ଆଜ୍ଞା। ସୁକ୍ତାପାଲି ନାଇଥିଲେ କହିନେବେ, ଜାନବେ ଯେ ସୁକ୍ତାପାଲି। ହଉ, ଯା। ଆଡ଼ୁ ଆଏସନ୍ ଯେ ମୁଡ୍ ଖରାପ କରି ଦଉଛନ୍, ହଟ୍। ଆଜ୍ଞା। ହଁ। ଆଜ୍ଞା। କାଣା ହେଲା? ଇ ଯେନ୍ ପଥ କ୍ଲିନିକ ନାଇଁ ନ କେଁ? ହଁ। ହେ, ଆଙ୍କର ଘରଟା କେନ୍ଟା? ଇ ଆମ ଆଗକେ ଧୋବ କଲର ଘର ଯେନ୍ ଅଛେ, ଲାଲ ଗେଟ୍ ଲାଗିଛେ, ସେଟା। କେନ୍ଟା? ଇ ଆମ ଧୋବ କଲର ଆଗକେ ନାଇଁ କେଁ? ଓ ହଁ ଆଜ୍ଞା। ଲାଲ କଲର ଗେଟ୍ ଲାଗିଛେ, ସେଟା। ହଁ ଆଜ୍ଞା, ଜୁହାର ଜୁହାର। ଜୁହାର। ହଁ, ଡାକ୍ତର ଆଜ୍ଞା, ଅଛ କେଁ? ଘରେ ଅଛ କେଁ ଡାକ୍ତର ଆଜ୍ଞା? ଓ ଡାକ୍ତର ଆଜ୍ଞା, ଅଛ କେଁ? ଏ ଗୋଟେ ତ ଏତିକି ଜୋରସେ ଚିଲ୍ଲଉଛି ଯେ କହିଲେ ନା ସରି। କାଁ ବୋଲଛ? ଡାକ୍ତର ଆଜ୍ଞା ଅଛନ୍? ଆଜ୍ଞା ନାଇଁ ନ, ଯାଇଛନ୍ ବ୍ଲଡ ଆନବାର ଲାଗି। ଓ କାଲ ଆଙ୍କର କ୍ଲିନିକ କେ ଯାଇଥିଲି ଆଜ୍ଞା, ବେଲେ କି ଦୋକାନ ବନ୍ଦ ଥିଲେ, ପଛଆଡ଼େ ଦେଇଦେବା ବେଲେ। ଓହୋ। ଅଛନ୍ କେଁ? ଆରେ ନାଇଁ ନ, ଯାଇଛନ୍ ସେ ବ୍ଲଡ ଆନବାର ଲାଗି। ଓହୋ। କାଣା ହେଇଛି? ଡାକ୍ତର ଆଙ୍କୁ ବେଲବ ସୁକ୍ତା ପାଲି ନାଇଥିଲେ ବଲବ, ଏଟା ଦେଇଦେବ, ଜାନବେ ଯେ ଜାନବେ। ଯେ କାଣା ହେଇଛି? ଆଙ୍କୁ କହିଦେବ ନା, ଜାନବେ ଯେ ଦେଇଦେବ ତ। କାଣା ନାଇଁ କାଣା ମଗୁଛନ୍ କଇ ମାନେ? ମୁନା ଭିତଲେ ଅଛେ ରଖା ଦମ ନା। ହଁ ରୋଜି। ହଁ ବୋ। ହଁ, ଟିକେ ଶୁଣ ତ। ହଁ, ଯାଉଛେ, ହଁ। ପାଣି ଆଣ। ହଁ, ଆଣିବି। କେନ୍ତା ଖରା ହଉଛି ଦେଖୁଛ କେ? ଏ ଶୁଣ ତ, କେନ୍ କାମ ଲାଗି ଯାଇଥିଲ ଯେ ସେ କାମ ହେଲା ତ? ହଁ, କାମଟା ତ ହେଇଯାଇଛେ। ଆଉ କିଏ କିଏ ଆସିଥିଲେ ବା? ଶୁଣ ତ, ତମକୁ ଜଣେ ଖୋଜୁଥିଲା ଗୋ, ଆସିଥିଲା ଘରକେ। କିଏ ଖୋଜୁଥିଲା? କାଣା ଗୋଟେ ତ ଆନି ଦେଇଛେ, ମୁଇଁ ଖରାପ ହେଇଯିବା ବୋଇଲେ ଫ୍ରିଜରେ ରଖି ଦେଇଛେ। କିଏ ଖୋଜୁଥିଲା, କାଣା ଆଣି ଦେଇଛେ ଯେ କିଛି ଦେଖା ଚାହା ନେଇ ନେଇକରି ଫ୍ରିଜରେ ରଖି ଦେଇଛି? ମୁଇଁ କାଁ ଜାନେ, ତମକୁ କହିଲା ଆଜ୍ଞା ଆସିଲେ ଦେଇଦବ ବୋଲେ ଯେ ମୁଇଁ ରଖି ଦେଇଛେ ଫ୍ରିଜନୁ। କିଏ କାଣା କିଛି ପଚରା ଉଚରା ନେଇ କାଣା ଦେଲା ଯେ ନେଇକରି ଫ୍ରିଜରେ ରଖିଦେଲୁ? କେନ୍ ଗାଁରେ ଆସି? ସୁକ୍ତା ପାଲି ଗୋ। ସୁକ୍ତାପାଲି? ଯା ଯା ଯା, ଆମକୁ ଯା, କାଣା ଦେଇଛେ ଦେଖମା ଯା। ଫ୍ରିଜ ନ ରଖି ଦେଇଛେ, ମାରିଦେଲା ମାଇଛି। ଆନ୍ ଯଦି ଆନ୍, କାଣା ଦେଇଛେ ଯେ? ନେଉଛେ ଗୋ, ଟିକେ ରହ। ଓ ମୁଇଁ ନାଇଁ ଥାଇ କାଣା ଦେଇଦେଲା ଯେ ସେ ନେଇକରି ଫ୍ରିଜ ନ ରଖି ଦଉଛେ ବୋଇଲେ? ଏ ଗୋ, ଧର। ছি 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 ছি, ଇ ମାଝି ମତେ ବୁଡ଼େଇ ଦେବା ହେଁ। କିଛି କୁହା ନାଇଁ, କିଛି ବୁଲା ନାଇଁ, ଏଇଟା କାଣା ନେଇଛେ ଜାଣିଛୁ ଯେ ନେଇକରି ଫ୍ରିଜରେ ରଖି ଦଉଛୁ? ମୁଇଁ ପରେ ତାକେ କାଲି ଲେଖି ଦେଇଥିଲି ଯେ ତୋର ମଳ ଟେଷ୍ଟ ହବା ବୋଲିକିରି ଧରିକିରି ଆଇବୁ। ସେ ହେଲେ ଆଣିଦେଲା ଯେ ତୁଇ କଲେ କଲେ ରଖି ଦଉଛୁ। ତୋର ହେଲେ ବୁଦ୍ଧିଟେ ନାଇଁ ନ ହେଁ? କିଛି ତ ଜାଣି ନାଇଁ, ସୋ ସୋ ରହୁଛ ତମେ ଜି ହେଁ। ତମର ମୁଁ ଦେଖିକରି ମୁଇଁ ଫ୍ରିଜରେ ରଖଲି ହେଁ। ସେ ରଖିଆଲେ କେନ୍ତାଟା ହେଇଛି ମତେ କହବା ନାଇଁ, ଏଟା ଗୁଣ ହେ କି କାଣା ହେଇଛି, ଆଉ ଗାଲ ଦଉଛ ମତେ ଜି। ଇହାଦେ କେନ୍ତା କରବୁ? 12,000ର ଫ୍ରିଜଟା ଗଲା କେଁ? କେନ୍ତା କରବୁ ଇହାଦେ କହ ତ? ଛି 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 ଛି, ଏ ମା ଗୋ। सबको मैं जोहार, ମୁଇଁ ଜୟଶଙ୍କର ସାହୁ। ଯଦି ଆମର ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଚାହୁଁଛନ୍, ୟୁନିକ୍ ଷ୍ଟାର ଏଣ୍ଟରଟେନମେଣ୍ଟ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍, ଲାଇକ୍ କରନ୍ ଆଉ ସେୟାର କରନ୍ ଆଉ କମେଣ୍ଟ କରନ୍। ଫେର୍ ଥରେ ଜୁହାର।